ບໍ່ພໍໃຈໝູ່ກໍລັດໄລ່ຕຳຜູ້ເຖົ້າ ໄລ່ຢຽບຄົນ ວ່າໂຕມີອຳນາດ. ມັນບໍ່ແມ່ນມະນຸດແລ້ວ ມັນບໍ່ແມ່ນຄົນທີ່ຄວນຈະຢູ່ແລ້ວ ອັນນັ້ນນະ ພີ່ນ້ອງ. ເຮົາຕ້ອງເບິ່ງ ຈິດໃຈຂອງຄົນມັນເອົາຫຍັງເຮັດ? ມັນແມ່ນສັດເດຍລະສານບໍ? ມັນບໍ່ນັບດອກ 2 ລ້ານໂຕນນັ້ນ ມັນຫຼາຍກວ່ານັ້ນ ທ່ານພົມມາ. ມັນປານເຂົ້າໜົມແລ້ວດຽວນີ້ນະ. ອັນນັ້ນແຫຼະສັດຕູນະເບີໜຶ່ງນະ ສັດຕູຂອງປະເທດ ພີ່ນ້ອງ. ຢາເສບຕິດນີ້ນະ ເປັນທີ່ປາບຍາກທີ່ສຸດ ເພາະຈີນຕັ້ງໃຈເຮັດຂຶ້ນມາ. ເຂົາເຫັນອາວຸດຕົວນີ້ ເຂົາສົ່ງຕົວນີ້ມາທຳລາຍເຈົ້າກ່ອນ ທຳລາຍພື້ນຖານເຈົ້າກ່ອນ. ໃນເມື່ອຄົນເຈົ້າອ່ອນແອ ໃນເມື່ອຄົນເຈົ້າບໍ່ສົນໃຈຄວາມຈິງຄວາມຖືກຕ້ອງແລ້ວ ຖືກຕ້ອງຄ່ະ ຄຸນລຸງ ຕ້ອງເອົາຂໍ້ເສຍມາເວົ້າພູດບ້າງ. ໃຊ່ ມັນເສຍນັ້ນແຫຼະ. ນັ້ນນະ ຄວນຄິດ ມັນເຂົ້າໄປຮອດພະຮອດເຈົ້າ ຮອດວັດຮອດວາພຸ້ນນະ ຢາເສບຕິດນີ້ນະ ອັນຕະລາຍມາກ. ມັນໃຊ້ຢາເສບຕິດມາທຳລາຍປະເທດເພື່ອນບ້ານເຮົາ ດັ່ງປະເທດໄທ ປະເທດລາວ. ໃນເມື່ອມັນທຳລາຍອັນນີ້ໄດ້ແລ້ວ ການແກ້ບັນຫາຍາກ ຈະເຮັດວິທີໃດກໍຍາກ. ກະທ່ອມ ກອກຢາໄຟຟ້າ ຄໍລາເຈນປະສົມຢາ ຢາໂຄດີອີນປະສົມກັບໃບກະທ່ອມ ນ້ຳຄົກຕົ້ມໃສ່ກັນ ກິນແລ້ວເປັນບ້າ ຊັກງອກໆແງກໆ. ມັນເປັນໄປແລ້ວ ແບບໜ້າບໍ່ອາຍໜ້າດ້ານໄປແລ້ວ ມັນໜ້າດ້ານໄປເບິດແລ້ວ ເປັນສັງຄົມໜ້າດ້ານໜ້າໄມ່ອາຍແລ້ວ ມັນມຶນແລ້ວ. ທຸກສິ່ງທຸກຢ່າງມັນເປັນແຜນການຂອງຈີນ ເພື່ອຈະຄອບງຳໃນພູມິພາກເອເຊຍນີ້ ໃຫ້ເຈົ້າຢູ່ພາຍໃຕ້ໂອວາດຂອງມັນ ໃຫ້ເຈົ້າຢູ່ພາຍໃຕ້ແນວຄວາມຄິດຂອງມັນ ໃຫ້ເຈົ້າເປັນຜູ້ບໍລິໂພກນິຍົມ. ທຸກສິ່ງທຸກຢ່າງທີ່ມາຈາກຈີນນັ້ນເປັນບໍລິໂພກນິຍົມ ຈະເປັນຢາເສບຕິດ ຈະເປັນອຸປະກອນ ຈະເປັນສິ່ງທຳ ເປັນການຂອງໃຊ້ ທຸກສິ່ງທຸກຢ່າງເຫຼົ່ານີ້ ເຈົ້າຈະໜີຈາກຈີນບໍ່ໄດ້. ຕື່ນຂຶ້ນມາເຈົ້າເຫັນໂລດຈີນນີ້ນະ ເຫັນໂຕໜັງສືຈີນ ເຫັນວັດທະນະທຳຈີນ ເຫັນເພງຈີນ ເຫັນລະຄອນຈີນ ສ້າງຄວາມນິຍົມໄປໝົດທຸກສິ່ງທຸກຢ່າງ. ເຈົ້າດີ້ນບໍ່ຫຼຸດດອກ ເຈົ້າໜີບໍ່ໄດ້. ເຫັນບໍ່ລະ? ອັນນີ້ແມ່ນສັດຕູນຳເບີໜຶ່ງໃດ໋. ທຸກສິ່ງທຸກຢ່າງ ສິ່ງທີ່ມົວເມົານັ້ນ ແມ່ນເຂົາຜະລິດມາຢູ່ໃນນີ້. ຄົນໃນເມືອງຈີນເຮັດບໍ່ໄດ້ ຄໍຂາດ ແຕ່ເຂົາຜະລິດມາໃຫ້ຄົນອື່ນ. ວ່າແດງກໍແມ່ນຈີນນັ້ນແຫຼະ ລູກນ້ອງຈີນນັ້ນແຫຼະ ເປັນເຄື່ອງມືຂອງຈີນເບິດ. ມົ້ງແດງ ວ່າແດງ ແມ່ນເບິດແຫຼະ. ພະມ້າ ລາວແດງ ອັນໃດແດງໆຫັ້ນແມ່ນເບິດ ພີ່ນ້ອງ. ຕ້ອງຮູ້ຈັກສິ່ງເຂົາເຮັດ. ທຸກວັນນີ້ຂ້າພໍ່ຕີແມ່ ຂ້າພີ່ຂ້ານ້ອງຫຼາຍວັນ ຊຶ່ງທີ່ມັນບໍ່ໄດ້ເກີດຂຶ້ນໃນອາເມລິກາ. ໃນອາເມລິກາ ເລື່ອງເກີດຂຶ້ນໜ້ອຍດຽວ ຊາໄປທັງໂລກ ເຫັນບໍ່ລະ? ແຕ່ມາເບິ່ງແລ້ວນະ ເຈົ້າໂຫດກວ່າເຂົາ ເຈົ້າເກີດລາຍວັນ. ສັງຄົມອັນນີ້ເກີດລາຍວັນ. ຢາບ້າຂົນເຂົ້າມາລາວນີ້ ບໍ່ແມ່ນທຳມະດາ. ບັກເຈົ້າເຫວີຍກໍລາຊາຢາເສບຕິດ ມັກແກ້ງລັດຖະບານລາວຕ້ອງຢູ່ໃຕ້ອຳນາດຂອງບັກເຈົ້າເຫວີຍ. ນີ້ ກໍມັນເປັນຄົນຈີນ ວ່າແດງກໍໄດ້ ເປັນຈີນຫັ້ນ ເປັນຈີນກົກມິນຕັງ ມັນເປັນຈີນ ເປັນເຜົ່າໜຶ່ງຂອງຈີນ. ອາວຸດມັນມາແຕ່ຈີນທັງນັ້ນ ມັນບໍ່ໄດ້ເອົາມາແຕ່ອາເມລິກາເດີ້. ແມ່ນຈີນເອົາເຄື່ອງໃຫ້ ເອົາເງິນໃຫ້ ເອົາອາວຸດໃຫ້ ເຂົາຮ້ອງວ່າເປັນ proxy ເໝືອນດັ່ງປະເທດອີຣານໃຊ້ຮູຕີ ຈີນກໍໃຊ້ພວກວ້າ ໃຊ້ພວກຊົນເຜົ່າ ເຮັດສົງຄາມແບ່ງແຍກພະມ້າ ບໍ່ໃຫ້ພະມ້າເຂັ້ມແຂງ. ຖ້າພະມ້າເຂັ້ມແຂງ ຈີນຈະຜ່ານພະມ້າລົງມາບໍ່ໄດ້ ເພາະພະມ້າກໍຢ້ານກົວຈີນຢູ່ແລ້ວ. ພະມ້າເຂົາລະແວງຈີນແຕ່ໃດມາໃດ ແຕ່ໃນຄັ້ງນີ້ຈີນເຈາະທະລຸທະລວງ. ເອົ້າ ບັກທອງລຸນກໍແມ່ນລາຊາຢາເສບຕິດ ມັນກໍສົ່ງທະຫານໄປປ້ອງກັນແຫຼະ ລຸງໂພ. ເຈົ້າພໍ່ຢາເສບຕິດນະ ບັກທອງລຸນນະ ບໍ່ແມ່ນຫຍັງ ມັນທຳທ່າໜ້າດີ ທຳທ່າໄປວັດໄປວາ ທຳທ່າແຫ່ຜ້າບາງ ມັນເປັນລາຊາຢາເສບຕິດ. ນີ້ ພີ່ນ້ອງຄົນໄທຄົນລາວ ຜູ້ຮັກຫອມເສລີພາບ ແລະ ປະຊາທິປະໄຕທຸກໆທ່ານ, ຜູ້ຮັກຫອມຄວາມຍຸຕິທຳ, ຜູ້ຝັກໃຝ່ໃນຄວາມຍຸຕິທຳ ແລະ ຄວາມຖືກຕ້ອງ, ຖ້າພວກເຮົາບໍ່ມາເປີດໂປງ, ຖ້າພວກເຮົາບໍ່ມາເວົ້າເລື່ອງນີ້, ລູກຫຼານຂອງພວກເຮົາກໍຈະຕົກໄປຢູ່ໃນອັນຕະລາຍ. ໄວໜຸ່ມຍິງສາວຈະຕົກໄປຢູ່ໃນອະບາຍະມຸກເຫຼົ່ານີ້. ສາສະໜາເຂົາກໍບໍ່ສົນ, ສິນເຂົາກໍບໍ່ສົນ, ເຂົາໄມ່ໄດ້ຍິນ, ເຂົາໄມ່ໄດ້ເຂົ້າໃຈ, ເຂົາໄມ່ໄດ້ຮູ້ຈັກການເມືອງຂອງພວກຈີນ. ນີ້ ຄົນລາວຍິ່ງໄກໄປອີກ, ໄກໄປກວ່າຄົນໄທ, ເພາະເຄື່ອນໄຫວດ້ານການເມືອງບໍ່ໄດ້, ເຄື່ອນໄຫວການເມືອງບໍ່ໄດ້, ຍິ່ງໄກທີ່ຈະເຂົ້າໃຈ, ຫູໜວກຕາບອດ, ເສຍສະຕິ, ບໍ່ມີສຳປະຊັນຍະ. ຄຳໄຕປູກກັນຊາຂາຍ, ຊິບໍ່ປູກຂາຍແນວໃດ? ລຸງໄປເມືອງໄທລຸງກໍຍັງເຫັນ, ໄປທາດພະນົມນະ, ເຫັນກັນຊາອັດແຫ້ງນີ້ ເປັນແທ່ງເປັນແທ່ງ ເປັນກະເປົາ, ຊ້ອນເຂົ້າລົດຕູ້, ຊ້ອນເຂົ້າລົດໂດຍສານ. ຂໍສະແດງຄວາມເສຍໃຈນຳພີ່ນ້ອງຄົນໄທ ທີ່ລົດບັສຕຳກັນກັບລົດພ່ວງໃຫຍ່, ໄດ້ຍິນວ່າເສຍຫາຍຫຼາຍ, ຕາຍກັນຫຼາຍສິບ. ກໍສະແດງຄວາມເສຍໃຈນຳເດີພີ່ນ້ອງເດີ. ການເດີນທາງກໍຕ້ອງໄດ້ລະມັດລະວັງ. ນີ້ ລົດບັສຕຳລົດພ່ວງວ່າຊັ້ນ, ຢູ່ພູອີ່ຫຍັງແຫຼະ ແຖວປາຈີນບູລີ. ບາດເຈັບເຍອະ, ຕາຍກໍເຍອະ. ນີ້ຂໍເສຍໃຈນຳເດີ, ຂໍສະແດງຄວາມເສຍໃຈນຳ. ສະນັ້ນພີ່ນ້ອງ, ຖ້າພວກເຮົາບໍ່ເອົາຈິງເອົາຈັງ, ຖ້າພວກເຮົາບໍ່ສຶກສາຫາຄວາມຈິງ, ຖ້າແກ້ບັນຫາ ເຮົາຕ້ອງແກ້ທີ່ຕົ້ນເຫດ ໃຊ່ຫຼືເປົ່າຄະ ຄຸນລຸງ? ແຕ່ຖ້າຈະແກ້ 10 ຊາດອາຊຽນ ເຮົາຕ້ອງຊ່ວຍກັນຄະ. ໃຊ່ ຕ້ອງເປັນປະຊາທິປະໄຕຄັບ. 10 ຊາດອາຊຽນຕ້ອງຕັ້ງໃຈວ່າເປັນປະຊາທິປະໄຕເໝືອນດັ່ງຢູໂຣບ. ທາງແກ້ຄືຕົວນີ້. ຖ້າ 10 ຊາດນັ້ນເປັນປະຊາທິປະໄຕແລ້ວ, ກົດໝາຍກໍເໝືອນອັນດຽວກັນແລ້ວ, ຫຼັກການກໍອັນດຽວກັນແລ້ວ, ເອກະພາບກັນແລ້ວ, ມັນຈະແກ້ໄດ້. ຖ້າ 10 ຊາດ ຜູ້ໜຶ່ງເປັນຜະເດັດການ, ຜູ້ໜຶ່ງເປັນໂຈນ, ຜູ້ໜຶ່ງເປັນຄົນດີ, ຜີກັບພະຢູ່ດ້ວຍກັນ ມັນຢູ່ໄມ່ໄດ້. ທາງແກ້ຄືສົ່ງເສີມໃຫ້ເປັນປະຊາທິປະໄຕ, ສະໜັບສະໜູນຄົນທີ່ເຄື່ອນໄຫວເພື່ອປະຊາທິປະໄຕຄັບ. ແຕ່ທຸກວັນທີ່ຜ່ານມານີ້ ປາກົດວ່າລັດຖະບານໄປໃຫ້ການສະໜັບສະໜູນຜະເດັດການ. ຜະເດັດການທີ່ອ້ອມຂ້າງຢູ່ນັ້ນ ເຂົາເປັນຜີ, ເຂົາເປັນຜີດິບ. ຄຸນເປັນພະ, ຄຸນເປັນ ຄົນທີ່ມີຄຸນນະທຳ, ຄຸນມີສິນມີທຳ, ແຕ່ຄຸນໄປຮ່ວມມືກັບຜີ, ຜີດິບມັນກິນຕັບໄດ້. ແມ່ນ ເຂົາໃຊ້ແລ້ວ ແລ້ວເຂົາກໍປິດປາກ. ມັນກໍເປັນແບບນັ້ນ. ເຂົາສ້າງຂຶ້ນມາ ເຈົ້າໄປຫາເງິນມາໃຫ້ເຂົາ. ມັນກໍເປັນແບບນັ້ນແຫຼະ. ໄຊຊະນະກໍລູກນ້ອງນາຍພົນແຈ້ງ, ລູກນ້ອງນາຍພົນແຈ້ງທັງໝົດແຫຼະນັ້ນ. ນາຍພົນແຈ້ງສ້າງຂຶ້ນມາຈາກບໍລິສັດພັດທະນາພູດອຍ. ນາຍພົນແຈ້ງຕາຍໄປແລ້ວ, ກ່ອນເຂົາຊິເກັບນາຍພົນແຈ້ງ, ເຂົາກໍເກັບລູກນ້ອງກ່ອນ. ເພາະເຂົາຈະໜີຈາກຄຳວ່າຢາເສບຕິດ. ເຂົາໄປຮັບເງິນຂອງ DEA ມາ, ຮັບເງິນອາເມລິກາມາ. ເຂົາກໍບອກວ່າເຂົາຊິປາບຢາເສບຕິດ. ເຂົາກໍໄປໃຫ້ຜູ້ໃໝ່ເຮັດຢາເສບຕິດ. ນີ້ ເຂົາກໍປາບສິ່ງທີ່ອາເມລິກາຢູ່ໃນບັນຊີດຳ. ເຂົາແກ້ໜ້າແບບນີ້. ຈະໃຫ້ຄົນໄທເຮົາສູ້ຄົນດຽວ ມັນໄມ່ຊະນະຫຼອກຄ່ະ. 10 ຊາດອາຊຽນຕ້ອງຊ່ວຍກັນຄ່ະ. ໄມ່ໃຊ່ ຖ້າເຂົ້າໃຈນະ ທີ່ລຸງພູດນະ ໄມ່ໃຊ່ໃຫ້ຄົນໄທສູ້ຄົນດຽວນະ. ປະເທດໄທທີ່ເປັນປະຊາທິປະໄຕຕ້ອງເປີດກວ້າງສຳລັບຂະບວນການປະຊາທິປະໄຕຂອງ 10 ຊາດອາຊຽນ ແລ້ວກົດດັນໃຫ້ລັດຖະບານທີ່ເປັນຜະເດັດການນັ້ນຕ້ອງຍອມເປັນປະຊາທິປະໄຕ ເໝືອນໃນຢູໂຣບເຂົາກົດດັນ. ເຂົາກົດດັນຈາກລັດຖະບານປະເທດເຢຍລະມັນ, ຈາກຝຣັ່ງເສດ, ຈາກອັງກິດ, ກົດດັນໃສ່ປະເທດທີ່ຖືກຄອບງຳຈາກຣັດເຊຍ ຕ້ອງຖອຍໂຕອອກມາເປັນປະຊາທິປະໄຕແລ້ວຮ່ວມມືກັນ. ໄມ່ໄດ້ເສຍກຳລັງ, ໄມ່ໄດ້ເສຍທະຫານ, ໄມ່ໄດ້ເສຍເງິນ, ແຕ່ຕ້ອງຊ່ວຍ, ຕ້ອງໜູນ, ຕ້ອງໃຫ້ເຄື່ອນໄຫວໄດ້. ແຕ່ມັນຕົງກັນຂ້າມ, ເຮົາໄປເອົາໃຈຜະເດັດການ, ເຮົາໄປບີບພວກເຄື່ອນໄຫວເພື່ອປະຊາທິປະໄຕວ່າເປັນໂຈນ, ເປັນຄົນໄມ່ດີ. ນີ້ມັນຜິດພາດຕົວນີ້. ແຕ່ເອົາລະ, ໄມ່ຢາກຈະວິພາກວິຈານອະໄລຫຼອກຄັບ. ຮູ້ຈັກເອງ, ກະທຳຍັງໄງກໍຮູ້ຈັກແຫຼະເນາະ. ໃນປະເທດທີ່ເຂົາເປັນປະຊາທິປະໄຕນັ້ນ ເຂົາສົ່ງເສີມປະຊາທິປະໄຕເທົ່ານັ້ນ. ຄົນທີ່ເປັນປະຊາທິປະໄຕໜີເຂົ້າໄປຂໍພັກພິງເຂົາໃຫ້, ຢາກເຄື່ອນໄຫວດ້ານການເມືອງເຂົາໃຫ້, ເໝືອນດັ່ງລຸງນີ້ ມາຢູ່ແຄນາດານີ້ ພູດປັ້ງໆກໍໄມ່ໄດ້ເປັນອະໄລ. ລັດຖະບານການາດາເຂົາໄມ່ໄດ້ກ່ຽວ, ເຂົາໄມ່ໄດ້ກ່ຽວ, ເປັນເອກະຊົນ, ເປັນບຸກຄົນ. ເຫັນບໍ່? ຈະພູດອະໄລກໍໄດ້. ເຂົາໄມ່ໄດ້ສົນໃຈວ່າຈະໄປຕວດສອບ, ຈະໄປລັງຄວານ. ເຂົາເປີດໂອກາດໃຫ້ເຕັມທີ່. ແຄ່ແຕ່ໄມ່ໄດ້ມີຄວາມຮຸນແຮງ. ນັ້ນແຫຼະ, ຄົນມີອຳນາດໄປຈັດການພວກປະຊາທິປະໄຕຈົນໝົດ. ແລ້ວມັນຈະເກີດປະຊາທິປະໄຕໄດ້ຢ່າງໃດ? ຄົນທີ່ມີອຳນາດຕ້ອງສົ່ງເສີມຄົນທີ່ຮັກປະຊາທິປະໄຕ, ສະໜັບສະໜູນຄົນທີ່ຮັກປະຊາທິປະໄຕ. ອັນນີ້ໜ້າຄວນຈະທຳ, ແຕ່ໄມ່ເປັນໄລນະ. ຢາກຈະສົ່ງເສີມຜະເດັດການກໍສົ່ງເສີມໄປ, ດຽວຈະຮູ້ຈັກວ່າມັນຈະເກີດອະໄລຂຶ້ນ. ລ້ຽງສັດຕູ, ລ້ຽງຄົນພານ, ລ້ຽງຜະເດັດການ, ຜົນລັບກໍຄືກຳ. ເລື່ອງຢາເສບຕິດມັນໄມ່ໃຊ່ເລື່ອງເລ່ນໆນະຄະ, ມັນເປັນບັນຫາລະດັບຊາດເລີຍຄ່ະ, ເປັນບັນຫາລະດັບໂລກຫຼານ. ຖ້າລຸງເປັນລັດຖະບານ, ຖ້າລຸງເປັນຜູ້ມີອຳນາດ, ຖ້າລຸງເປັນລັດຖະບານໄທ, ວິທີປາບຢາເສບຕິດມີໄໝ? ມີຄັບ. ແຕ່ເຂົາຢາກຈະປາບໄໝລະ? ໄປຫາຍິງໄລ່ຍິງຄົນເສບຢານະ ມັນໄດ້, ແຕ່ຄົນທີ່ຜະລິດຢາບໍ່ເຫັນໄລ່ລະ. ໄປໄລ່ຍິງແຕ່ຄົນເສບ ມັນກໍຕາຍລາຍວັນນະຕິ. ມັນກໍຈະຕົກໄປໃນວົງວຽນເດີມ ເໝືອນດັ່ງສະໄໝກ່ອນ ໄລ່ຍິງຄົນທີ່ເສບ, ໄລ່ຍິງຄົນທີ່ຂ້າຫ້າຂ້າສິບ ໄມ່ເກີດປະໂຫຍດ. ຕ້ອງຕັດຕົ້ນລົມມັນມາຈາກປະເທດລາວ, ມາຈາກປະເທດຈີນ, ຕັດປະເທດລາວ, ປະເທດຈີນ ຈາກຢາບ້າ. ຢາກໄດ້ຄວາມຮ່ວມມືຈາກລຸງໄໝ? ເບາະແສຂອງລຸງມີນະ. ໃຫ້ລຸງມີອຳນາດ ລຸງຈັດການໃຫ້.